མི་མང་ལྷན་རྒྱས་ཚང་མ་ལ་ཇུ་ལེ། ད་དེ་རིང་ང་ཡ་དེ་ནས་ང་ནང་དེ་ནས་ former executive councillor དེ་ནས་ང་ཏང་ཨིན་ཌི་པེན་ཌེནཊ་ཀེན་ཌི་ཌེཊ་དཀོན་མཆོག་བསྟན་འཛིན་དང་མཉམ་པོ་ང་ཡ་ཀ་མཇལ་ཏེན་ཇུ། དེ་ནས་མི་མཐུན་པའི་སྡེ་ཕྱོགས་ནས་དང་ང་ཏང་ལ་དྭགས་རང་སྐྱོང་ང་ཏང་ཚོགས་པའི་གོ་མེ་ང་ཡ་ཨེ་སེམ་བི་ལི་དང་ཀ་ཞག་འུ་ན་ནེ་ན་མཛད་ཅེར་མེན་ནི་ང་ཏང་ CEC ལེ། དེ་ན་ཞག་ང་ཡ་དེ་ན་སྤེ་ར་ཞིག་སྐྱོ་ང་ཡ་བོར་པིན། མི་མཐུན་པའི་སྡེ་ཕྱོགས་ནས་ཀྱི་ཤེ་ཌུལ་དྲུག་པའི་ཐོག་པའི་ཀ་ང་ཏང་ཀ་ན་མེད་མགྱོགས་པ་སི་པེ་ཤལ་སེ་ཤན་ཅིག་རང་སྐྱོང་ཚོགས་པའི་ནང་ང་འཛོམས་རེ་ནང་ང་བོར་ར་མཛད་ཟེར་ཏེ་ང་ཡ་ཞུ་བ་ཕུལ་ལ་མཛད་པིན། དེ་ནས་ཀ་བའི་ཕི་ཡ་དང་ང་ཡ་ཏ་རིག་གི་2་ནོ་ཝེམ་བར་ལ་ལེ། དེ་ནས་ང་ཡ་དཀོན་མཆོག་བསྟན་འཛིན་དང་དེ་ནས་ང་ཡ་ཀའུན་སི་ལར་ཨོ་པོ་ཟི་ཤན་ཀའུན་སི་ལར་ང་དྲུག་བདུན་བརྒྱད་ཅིག་དེ་ནས་ CEC ཡ་ང་ཡ་མཇལ་ལ་མཛད་དེ་བཀྲ་ཤིས་རྒྱལ་མཚན་ལ་དེ་ནས་ང་ཡ་ཏེའོ་ཡིན་ན་ཞུ་བ་ཕུལ་པིན། ཀྱི་ཤེ་ཌུལ་དྲུག་པ་མ་ཁག་ཅན་དོན་ཚ་ཞིག་ནོག་ཚང་མ་མཁྱེན་མཁྱེན་པ་ནོག། དེ་ནས་ཚང་མའི་ཨེ་ཇེན་ཌ་ནང་བོར་ར་མཛད་ཀྱག་དང་ང་ཏང་འདེམས་སྐད་ཆ་དོན་ནི་ནང་ང་ཏེའོ་སྐྱོད་པ་སང་ལ་དྭགས་སི་ཡོང་ཅེས་ཅན་ནི་ང་ཏང་ UT བི་ནང་ང་ཚང་མས་དང་ཞུས་ཏེ་ནོག་ཀྱི་ཤེ་ཌུལ་དྲུག་པ་ཙོགས་སྲུང་སྐྱོབ་ཅིག་མེད་ན་བདེན་པ་དེ་ནས་ལ་དྭགས་སི་ཡར་རྒྱས་པོ་ང་ཏང་ཨི་ཚིན་པོ་ཞིག་ག་ཟུག་ཞིག་ང་ཏང་གོ་ས་ག་ཟུག་ཞིག་ང་ཏང་ལ་དྭགས་པོ་ང་ཏང་ལས་སྣེ་ཐོག་ག་ས་སྐྱ་དེ་ཐོག་ག་ཁོར་ཡུག་སི་ཐོག་ག་ང་ཏང་སྲུང་སྐྱོབ་པོ་ཆ་གོ་ཤོད་ཏེའོ་ཆ་ཅེས་མ་ནོག་ཐག་ཆོད་དེ་ཚང་མ་མཁྱེན་མཁྱེན་པ་ནོག། ཀ་བའི་ཕི་ཡ་ཨེ་པེགས་ཀ་མི་ཊི་ཡང་བཙུགས་ཀ་མཛད་དེ་ཀྱག་ཇུ། སྐྱོད་པ་སང་ང་ཡ་རེ་བ་ཅོན། དེ་རང་སྐྱོང་ཚོགས་པ་དང་ང་ཡི་ཤུ་གུ་ཕུལ་ལ་མཛད་པིན། CEC ཡ་ང་ཡི་སྡེ་དཔོན་ལ་ཞུས་པིན་ཇུ། ང་ཡ་ཚང་མ་ལོགས་ཏེ་ལེ། དེ་རེ་བ་ཅོན་དེ་རང་སྐྱོང་ཚོགས་པའི་མགྱོགས་པ་ཨི་ཤེ་ཌུལ་དྲུག་པའི་ཐོག་པའི་ཀ་སི་པེ་ཤལ་སེ་ཤན་ཅིག་བོ་ད་མཛད་དེ། དེ་ནས་ང་ཏང་སིང་གལ་པོའིན་ཊི་རེ་ཟོ་ལུ་ཤན་ཅིག་ཉིས་ཉིས་གསུམ་གསུམ་མ་ཅོ་བ་ཤེ་ཌུལ་དྲུག་པ་ལ་དྭགས་ལ་གོ་ཤེས་ཨིན་ཟེར་ཏེ་ངས་ཞུ་བ་ཕུལ་ཨིན། དེ་ནས་དེ་ཀ་ཀ་ན་མེད་དེ་ནས་མགྱོགས་པ་སང་མགྱོགས་པ་དེ་ཀ་ང་ཏང་ཨི་ཀ་རེ་ཟོ་ལུ་ཤན་ཅིག་ཕི་ང་ལ་ང་ཏང་རེ་ཟོ་ལུ་ཤན་ཅིག་ང་ཏང་པཱས་ཅོ་མཛད་ཟེར་ཏེ་ངས་ཞུ་བ་ཕུལ་ཨིན། ང་ཤུ་གུའང་ཕུལ་ཏེ་ཇུ། ཡང་ཏེའང་ང་ཏང་རེ་བ་ཅོན། དེ་ཡ་ཀ་ཟུག་ང་ཏང་ནང་བློན་ཨ་མིད་ཤཱ་སྐུ་མདུན་ནི་དེ་ནས་ཨེ་པེགས་ཀ་མི་ཊི་ཅིག་ང་ཏང་ལགས་ཟེར་ན་ཀ་བའི་ནང་ང་ཀ་བའི་དེ་ནས་འུ་སྐྱོང་ང་ཏང་ཀ་ཐུགས་བསམ་ལེ་དང་མཁན་པོ་རིན་པོ་ཆེ་སྐུ་མདུན་དང་ལག་རུ་ཀ་ཚེ་རིང་ཁོང་ནས་ཀོར་ཀ་མི་ཊི་ཊིམ་པོ་བཞུགས་ཏེ་ནོག། དེ་ནས་ང་ཏང་དེ་ན་ཆོས་ལུགས་སི་སྡེ་དང་སྲིད་དི་སྡེ་ཚང་མ་བཞུགས་ཏེ་ནོག། ཨེ་པེགས་ཀ་མི་ཊི་ཡང་དང་ལོ་ཁེལ་ཕུལ་ལ་མཛད་ཀྱག། འདེམས་བསྐོ་ཐོན་ཏེ་ཞག་ 15འི་སྟིང་ནས་དེ་ནས་ལ་དྭགས་སི་ཤེ་ཌུལ་དྲུག་པའི་ཐོག་པའི་ཀ་ང་ཡི་ཞལ་ཏ་བཏང་ཨིན་ཟེར་ཏེ་ལེ་ནང་བློན་ནས་ང་ཡི་རེ་བ་ཅོན། ད་ཞག་མང་པོ་མ་ལུས། དེ་ནས་ཞག་ 15འི་སྟིང་ནས་ད་དང་ 26 ཏ་རིག་ག་དང་ང་ཏང་འདེམས་སྐད་གྲུབ་འབྲས་ཀུན་བིང་ཏེ་ནོག་ཚར་ཏེ་ནོག། ཏེའོ་སྐྱོད་པ་སང་རེ་བ་ཅོན་མགྱོགས་པ་དེ་ནས་དེ་ཀ་སྤེ་ར་སལ་ལ་འགྲོ། ཡང་ཚེ་ཅིག་ངས་ལྡབ་སྟེ་ཞུ་བ་ཤེ་ཌུལ་དྲུག་པའི་ཐོག་པའི་ཀ་རང་སྐྱོང་ཚོགས་པ་ང་ཡི་ཞུ་ཤོག་ཕུལ་ཏེ་ཡོད། རེ་བ་ཅོན་མགྱོགས་པ་སང་མགྱོགས་པ་ཁོང་ནས་དེ་ནས་ང་ཏང་སི་པེ་ཤལ་སེ་ཤན་ཅིག་བོ་ད་མཛད་དེ་རེ་ཟོ་ལུ་ཤན་ཅིག་ཤེ་ཌུལ་དྲུག་པའི་ཀ་ང་ཏང་དེ་ཀ་ང་ཏང་པཱས་ཅོན་ཟེར་ཏེ་ངས་མ་རེ་བ་ཅོན། དེ་ནས་ངས་དཀོན་མཆོག་ལ་ཞུ་བ་ཕུལ་ཨིན། ང་ཏང་ཨི་ཀོ་བིཌ་སྐོར་ལ་ཞལ་ཏ་ཉིས་མོལ་ལ་ཅོ། དེ་རིང་ངའི་ཁག་ཅན་ཅོས་སེ་དོན་ཚན་གཉིས་སི་ཀ་མི་མང་སི་མདུན་ལ་མཇལ་ཏེན། གཅིག་པ་ད་དག་ས་ང་ཏང་ཀ་རྣམ་རྒྱལ་ལི་མོལ་ལ་མཛད་ཨི་སིགས་ཤེ་ཌུལ་ལི་ཀ་སོང་པ་དང་ང་ལ་ང་དེ་ནས་ཨི་ལེག་ཤན་ནི་ན་ཆ་ཟ་ནང་ངའི་སང་མེ་ནི་ཕེསི་ཊོ་མེ་ན་དེ་བོ་ན་ཀི་ལེར་ཡོད་ཀི་ང་ཤེ་ཌུལ་དྲུག་པའི་ཐོག་པའི་ཁ་དེ་ནས་ལགས་སེ་ཙམ་ཞིག་ང་ཏང་འུ་སྐྱོང་ཁོང་ཚང་མ་ན་ཡང་པོ་ཨིན་ཟེར་ཏེ་ངས་ཞུས་པིན། དེ་བོའི་ཁ་དག་ས་ང་ཡ་དང་སོང་སྟེ་ང་ཡ་ཨི་ཀའུན་སིལ་ལི་ན་དེ་ནས་ཨ་ལགས་སེ་ང་ཏང་ཇེ་ནེ་རལ་ཀའུན་སིལ་ཅིག་བོད་ཟེར་ཏེ་ང་ཡ་ཞུ་བ་ཕུལ་པིན། དེ་བོའི་ཁ་མགྱོགས་པ་མཛད་དགོས་ཤེས་སང་ཁག་ཅན་འདུག། སོང་པ་གཉིས་པ་དེ་ན་ལ་དྭགས་སྒང་མའི་ནང་དག་ས་ང་ཏང་ཀོ་བིཌ་ཀེས་པོ་མ་མང་པོ་ང་ཏང་བར་ང་ཏང་རྒྱས་སེ་ནི་ནོག་ཆེན་མོ་ཆེ་ནི་ནོག། སོང་པ་དེ་བོའི་ཁ་ང་ཏང་སྣང་མེད་མ་ནེ་ཅོ་དགོས་ཤེས་མི་རུག། དག་ས་ང་ཏང་ UT ཨེཌ་མི་ནིས་ཊྲེ་ཤན་ཨིན་འགྲོ་རང་སྐྱོང་ཚོགས་པ་ཨིན་འགྲོ་དེ་རིང་ང་ཏང་གླེ་གཞུང་སྐོར་གཅིག་པོ་མན་པ་ལ་ཐག་རིང་ཡུལ་གུན་ནི་ནང་ཀོ་ང་ཏང་ཀོ་བིཌ་ཀེས་མ་མང་པོ་འདུག་ཧ་ལེ། སོང་པ་སང་དེ་བོ་མ་ཧྲན་ཏེ་ང་ཏང་དེ་བོའི་ཁ་ང་ཏང་ནང་ཏག་བོར་དགོས་ཤེས་འདུག། དག་ས་ང་ཏང་ SNM ན་ཙམ་ཞིག་ང་ཏང་ལས་ཅོན་ཡོད་ཀ་ནི་ང་ཏང་ནརས་ཨིན་འགྲོ་ཡང་ང་ཏང་དང་ཀོན་ཊེག་ཅུ་ཨལ་ན་ནན་ཀ་ནི་སི་ཊཱཕ་མང་པོ་ཞིག་ག་ང་ཏང་དུས་མང་པོ་ཞིག་ནི་ཕར་ལ་ང་ཏང་སེ་ལ་རི་མ་ཐོབ་བ་འདུག། དེ་ན་དག་ས་ང་ཏང་ SNM ཧོས་པི་ཊལ་ཁོ་རི་ནང་ཀོ་དེ་ན་ཨོག་སི་ཇན་ནི་ང་ཏང་མ་ཀ་མི་འདུག་ཧ་ལེ། དེ་ན་སོགས་ཀ་གྲ་སྒྲིག་མ་རྒྱལ་ལ་ཞིག་དག་ས་ཨིད་ཚིམ་པོ་ཞིག་མ་ནི་མི་རུག། དེ་བོའི་ཐོག་པའི་ཁ་དམིགས་བསལ་ང་ཏང་དག་ས་ UT ཨེཌ་མི་ནིས་ཊྲེ་ཤན་ནང་དེ་ནས་རང་སྐྱོང་ཚོགས་པ་ང་ཡི་དེ་བོ་བསྐྱར་ཏེ་ཟེར་ཅེས་སིན་དག་ས་ཨི་ཊའིམ་བོ་ད་དགུན་ནི་དུས་སླེབས་ཅེས་པའི་ཁ་ནས་ཨི་ཀོ་བིཌ་པའི་ཁ་མ་ང་ཏང་ཚང་མ་ཨེ་ལརཊ་བཞུགས་དགོས་ཤེས་ཁག་ཅན་འདུག། དེ་བོའི་ཁ་ང་ཡི་ཁག་ཅན་ཅོས་སེ་དང་ང་ཏང་ཀ་རྣམ་རྒྱལ་སོང་སྟེ་ང་ཏང་ཨ་ཁ་ང་ཏང་ཐུག་ག་མཛད་ཀྱག་ང་ཏང་ SNM ན་དེ་བོའི་ན་མ་ཅི་ཚང་མ་མ་ཀག་སྤེ་ན་ང་ཏང་འགྲུལ་ལིན་ཡོད་ཁན་བོ་མཐོང་འདུག་ཧ་ལེ། སོང་པ་དེ་བོ་མ་ཁག་ཅན་ཅོས་སེ་ང་ཏང་དག་ས་ཨི་ཊའིམ་མི་ཁ་མཛད་དགོས་ཟེར་ཏེ་ང་ཡ་ཚང་མ་ལོག་སྟེ་དེ་ན་ཞུ་ཡིན་ཏེ་ཀོ་བིཌ་པ་ང་ཏང་སི་རི་ཡས་ཆ་དགོས་ཤེས་འདུག་ཟེར་ཁན་བོ་དེ་བོའི་ཁ་ཏན་ཏན་ལ་དག་ས་སི་རི་ཡས་མི་ཆ་ཁན་ཙོགས་ཤིག་མཐོང་འདུག། དེ་བོ་ང་ཅག་ཚང་མའི་ཕྱོགས་ནས་དེ་ན་ཞུ་ཡིན་ཧ་ལེ། ཐུགས་རྗེ་ཆེ། ཀ་རྣམ་རྒྱལ་ལགས། ང་ཏང་དག་ས་སིགས་ཤེ་ཌུལ་ལི་ཌི་མཱནཌ་ཀ་ས་ནང་ལ་མཉམ་པོ་དེ་ནས་དག་ས་ང་ཏང་གུབ་ཀ་ཌི་ཀླེ་རེ་ཤན་ཟེར་ཏེ་དེ་ནས་ཀར་གིལ་ལི་ནང་ཁོ་བ་མེ་སེཇ་ཡང་སོ་སོའི་སོང་དང་རི་ཇན་ནི་ཌིས་ཊྲིཀ་གཉིས་ཀ་ཡུ་ནའི་ཊེཌ་ལི་མེད་ཅེས་པོ་ང་ཏང་ཡང་སྐྱོང་ཆེན་མོའི་གང་ཅེས་མ་ནོ་ལི་ཌི་མཱནཌ་པོ་ཀེ་རི་ཕོར་ཝརཌ་ཆ་ཅེས་ལ་ལེ། ང་ཏང་གཟིགས་ས་མཛད་ང་ཏང་ནམ་སང་ད་ང་ཏང་ཅི་དོན་རྩ་ཆེན་མོ་ཞིག་ང་ཏང་ལ་དྭགས་པ་འུ་སྐྱོང་གུན་ནི་འབད་བརྩོན་མཛད་དེ་རིང་ཚུགས་པ་ལེ། ཀར་གིལ་པོ་ནི་ང་ཏང་མ་ན་ས་ཅིག་མ་སལ། ཅ་ང་ཏང་ཤེ་ཌུལ་ཊྲའིབ་ང་ཏང་ཐོབ་ཅེས་སི་ང་ཏང་དེ་ལས་འགུལ་གུན་ཨིན་འགྲོ། ང་ཏང་ཡུ་ཊི་འབད་བརྩོན་ཅོ་ཟ་ནེ་ང་ཏང་རང་སྐྱོང་ཚོགས་པ་ང་ཏང་ཐོབ་སྟེ་འདུག། ཀར་གིལ་པ་ང་ཏིས་ཏེ་ནེ་ཐོབ་ཨིན་སྐྱོད་ས་ཅུ་ཁོང་ཏེ་ཕན་ཐོགས་པོ་ནེ་ནིན་སྐྱོད་དེ་ནོག་ཅུ། དེ་རིང་ཀར་གིལ་པ་ང་ཏང་ན་བ་ཐུས་ན་ལྡེ་མོ་ནོག། ཤེ་ཌུལ་དྲུག་པའི་ཕི་ཡ་ཁུ་ཆོ་ས་ན་ལྡེ་མོ་ནོག། ཏེ་ནེ་གུབ་ཀ་ཌི་ཀླེ་རེ་ཤན་ཁོང་ནེ་ཀ་ཟུག་ཤིག་ཁ་ཆུལ་པ་དང་ཕྱོགས་སྐྱོར་མཛད་དང་ཏེ་ནེ་ང་ཏང་ཅང་ལེན་ན་ཏེ་ནེ་མེད་ཀྱག་ཅུ། ང་ཏང་ལ་དྭགས་སི་ང་ཏང་ལེ་ང་ཏང་ལ་དྭགས་པ་ཚང་མ་བ་ཀར་གིལ་མན་པ་གལ་ཏེ་ཁོང་ནེ་ཤེ་ཌུལ་དྲུག་པ་ཕྱོགས་སྐྱོར་མཛད་ན་རྒྱལ་ལ་ནོག། གལ་ཏེ་ཀ་ཟ་ད་མེད་ད་ང་ཏང་ཚང་མས་ཨི་ཀུ་ཅོ་མ་ནེ་ཉམས་ཞིབ་ཅོ་མ་ནོག་ཅུ། སྐྱོད་པ་སང་ཀར་གིལ་པའི་ཀ་ཟུག་ཞིག་བསམ་པའི་ས་ལ་འགྲོ། ཁོང་ནེ་ཀ་ཟུག་ཞིག་དོན་ཚ་རི་ཁུར་ར་འགྲོ། ཁོང་ནེ་ཀ་ཟུག་ཞིག་རེ་བ་དང་མཉམ་པོ་ཁ་ཆུལ་པ་རྣམ་པ་ས་ཚ་ལ་འགྲོ། ཁོ་རང་ངོ་ནི་ལྟ་བ་ནོག། ཁོ་རང་ངོ་ནི་བསམ་པ་ནོག། ཁོ་རང་ངོ་ནི་བསམ་བློ་ནོག། ཏེ་ཀ་ང་ཏང་ཅང་ཞུ་ཐུབ་ཅེས་མེད་ར་ལེ། ཁག་ཅན་པོ་ཏེ་ནོག་གི་ང་ཏང་དེ་རིང་ལ་དྭགས་པོ་ཁེ་ཏེ་ན་མ་ཆེན་མོ་ང་ཏང་རྒྱལ་ས་ཞིག་ནོག་ཅུ། ལ་དྭགས་པོ་ཁེ་ཏེ་ན་མ་ས་ཆ་མཐོན་པོའི་ཀ་ལ་དྭགས་རྒྱ་གར་ཡོད་དེ་མེད་དེ་ང་ཏང་རྒྱལ་ཁབ་ཅིག་ཡོད་ནོག། སོང་པ་སང་ཡུ་ཊི་ཞིག་ང་ཏང་དག་ས་སྒྲུབ་སྟེ་ནོག། སྐྱོད་པ་སང་ཨི་ནང་ང་སྲུང་སྐྱོབ་པོ་ཤེ་ཌུལ་དྲུག་པ་མ་ཁག་ཅན་ནོག། ཀར་གིལ་པ་སྐྱོད་ད་འགྲོ་སྐྱོད་ད་མ་འགྲོ་ང་ཏང་ཅང་མང་པོ་ང་ཏང་སྐྱོད་ན་ལྡེ་མོ་ནོག་ཅུ། ངས་ཞུ་བ་ཕུལ་ལེན་ཀར་གིལ་པ་ད་རུང་བསམ་པ་ས་ལ་ཟད་ང་ཚང་མ་ལེ། ཤེ་ཌུལ་དྲུག་པའི་ཕི་ཡ་ད་རུང་བསམ་པ་ས་ལ་ཟད། ལ་དྭགས་པ་མཉམ་པོ་བཞུགས་ན་མ་ལྡེ་མོ་སྐྱོད་དིན། ཚང་མའི་ཕི་ཡ་མ་རྒྱལ་ལ་ཅན་ཡར་རྒྱས་སི་ཐོག་པའི་རྒྱལ་ལ་ཅན། ཏེ་ཉེ་གུན་ནི་གལ་ཏེ་གུབ་ཀ་ཌི་ཀླེ་རེ་ཤན་པོ་ཉེ་ཚང་མ་དང་ས་ཚལ་དུ་འདུག། ཏེ་ཉེ་ཚང་མ་ཨི་ཟུག་ཤིག་ནོག། ངས་ཏེ་ཏེ་ཀ་ཅང་མང་པོ་ཞུ་ཐུབ་ཅེས་མེད་རག། མར་ཀར་གིལ་པ་ཏིས་ཏེ་ང་ཏང་ཅོ་ཅོ་མ་ནོག་ཅུ། ལྡེ་མོ་རག། ཀར་གིལ་པ་སྐྱོད་ན་མ་ལྡེ་མོ་རག། ང་ཏང་ཞུ་ཞིན་ཁོང་ཨེ་པེགས་ཀ་མི་ཊི་ཡང་དང་ངེ་ཐུབ་རང་ཏེ་ཞུ་བ་རག་པིན། ཀ་ལེ་གུན་ནི་ང་ཀར་གིལ་ལ་སོང་སྟེ་ཀར་གིལ་ལི་ཆི་མི་ཚང་མ་ནང་ཀར་གིལ་ལི་ཆེ་ཆུང་ཚང་མ་ནང་ཆོས་ལུགས་ཚུལ་སྡེ་ཚང་མ་ནང་ཧྲི་ཏི་དབུ་སྐྱོང་ཚང་མ་ནང་ཞལ་ཏ་སལ་ལེན་ཏེ་ཞལ་ཏ་སལ་གོས་མ་ཁག་ཅན་ནི་རུག། སྐྱོད་ན་རྒྱལ་ལ་ནོག་ཅུ། དེ་རིང་ཚུགས་པ་ཨ་ཅོ་ནོ་ཟེར་ཏེ་ང་ཏང་ཚང་མ་ཅི་ནང་མ་ནང་ང་ཏང་ལ་དྭགས་པ་ཞིག་ཨིན་པ་ནི་ཕར་ལ་ལེ་ཀར་གིལ་ཉིས་ཀ་ཨ་ཅོ་ནོ་ཚོ་ལ་ང་ཏང་འགྲུལ་ཀྱག། ད་མཉམ་པོ་འགྲུལ་ན་ལྡེ་མོ་ནོག། ཤེ་ཌུལ་དྲུག་པའི་ཕི་ཡ་ཀུ་ཅོ་ས་ན་ལྡེ་མོ་ནོག། ང་ཏང་ཡུལ་པའི་དར་ཁི་ཆ་ཆ་ནོག་ཅུ། ལ་དྭགས་ཨེ་ཟེ་ཡུ་ཊི་ང་ཏང་ཚང་མ་ཡར་རྒྱས་སི་ལམ་མེ་ཀ་ད་འགྲུལ་གྱང་ཆ་ཟེར་ནོག། གལ་ཏེ་ཀ་སྐྱོད་དེ་མེད་ན་ཁོང་ནི་གུབ་ཀ་ཌི་ཀླེ་རེ་ཤན་མཛད་འགྲོ་ཡ་ཁ་ཆུལ་པའི་ལྟ་བ་ནེ་བོ་ཐུན་ཏེ་སྐྱོད་དེ་འགྲོ། ཏེ་ནང་གལ་ཏེ་སྐྱོད་ཟེར་ན་ཏེ་ནེ་ང་ཏང་རང་ཏེ་ནེ་མ་ཐག་ཆོད་དེ་ལ་དྭགས་ལ་ཤིག་ཤེ་ཌུལ་དྲུག་པ་གོ་ཤེན་ཟེར་ཏེ་ང་ཏང་འགྲུལ་ཆ་ཟེར་ནོག་ལོ། ཏེ་ནེ་ང་ཏང་ཀར་གིལ་པ་མ་འགྲིག་ན་མ་ནེ་ང་ཏང་ཅོ་ཉན་ཅེས་མ་ནོག་ཟེར་ཏེ་ཐུགས་ང་ཏང་མེད་ཀྱག། ཨི་ཀུ་ཅོ་ཀ་ང་ཏང་ཉམས་ཞིག་ཅོ་མ་ནོག། སོང་པ་སང་ཏེ་ན་ཅང་ཁོ་རང་ངོ་ནི་བསམ་མ་ནོག། ཏེ་ན་ང་ཏང་ཅང་ལེ་ལན་ཏེ་ན་ངའི་བསམ་མ་རག། ང་ཏང་ལེ་ལན་ཏེ་ན་མེད་བསམ་མ་རག། སྐྱོད་ན་ལྡེ་མོ་ནོག་ཅུ། སྐྱོད་ན་མ་ལྡེ་མོ་ནོག། ཀ་ལེ་གལ་ཏེ་ཐོ་ར་ལ་སྤེ་ཤལ་སེ་ཤན་ཞིག་ཀའུན་སིལ་ལི་བོ་སེ་ཡ་ལེ། དེ་ན་གལ་ཏེ་སིང་གལ་པོའིན་ཊེཌ་རེ་ཟོ་ལུ་ཤན་ཞིག་ག་ལོ་ཐུན་སྐྱོད་ན་མེད་ན་འོང་ལེ། དེ་ན་ཀ་ལེ་འོང་ནི་ཅི་ཟ་ཅན་འོང་ལེ། ངའི་རེ་བ་ཅོན་དང་བི་ཇེ་པི་ཡང་དང་ཇ་ག་མང་པོ་བཞུགས། དེ་ནེ་ཁོང་ནེ་ཡང་དང་ལྡེམ་སྐྱེ་ཁ་ཆ་དེ་ནང་ཨང་དང་པོའི་གང་ཁོང་ནེ་ཡང་ཅི་ནང་ཤེ་ཌུལ་དྲུག་པ་ཁག་ཅན་ནོག་ཟེར་ཁན་ཅིག་ཁོང་ནེ་ཡང་དེ་ག་ན་བྲིས་ཟེར་འདུག་པས། ཀོང་རེས་པར་ཊི་ཕྱོགས་ནེ་ཡང་བྲིས་ཏེ་ནོག། མ་ནེ་ཅང་ཞིབ་གསལ་ཅོས་ཏེ་ཅང་སྤེ་ར་མེད་ཀྱག། ཨམ་ཨ་དམི་པར་ཊི་ཡང་བཞུགས་ཏེ་འདུག། དཀོན་མཆོག་ལེ་ཁོ་རང་ཨེ་ཛ་ཨེན་ཨིན་ཌི་པེན་ཌེནཊ་ཀེན་ཌི་ཌེ་ཊ་ཚུལ་ལའང་ཁོང་ནེ་ལྡེམ་སྐྱེ་ཁ་ཆ་དེ་ནང་ཁོང་ནེ་མ་ནེ་སྐྱོ་སྤེ་ར་ཟ་ཏུ་ཀྱག། ཤེ་ཌུལ་དྲུག་པ་མ་ཁག་ཅན་ཨིན་ཟེར་ཏེ་ཇུ། ང་ཏང་ཚང་མ་མཁྱེན་མཁྱེན་པ་ནོག། ཤེ་ཌུལ་དྲུག་པ་མ་ཁག་ཅན་ཨིན་ནོག། དེ་ན་ཅང་སྤེ་ར་ཉིས་གཏམ་མ་ནེ་མ་ལུས། ད་ཏེའོ་མ་ནེ་མོལ་ལོ་མོལ་ལོ་ད་རུང་བསམ་པ་སལ་དགོས་ཤེས་ནོག་ཟེར་ཁན་པོ་ཏེའོ་ཚང་མ་མཁྱེན་ཏེ་ནོག། ཚང་མ་མངོན་ཏེ་ནོག། ཚང་མ་ཐུགས་རྒྱུས་སུ་ནོག། སྐྱོད་པ་སང་ངའི་རེ་བ་ཅོན་དག་ས་ང་ཏང་ད་ངའི་ཞལ་ཏ་ཆུང་ཅིག་ང་སོང་སྡེ་དཔོན་ཡང་པོ་ཅུ་ཁོང་ནེ་ཡང་ང་ལོ་ཁེལ་ཚ་ལ་རག། ང་ཏང་མགྱོགས་པ་ཨིས་སྐོར་ལ་ང་ཏང་སྤེ་ར་ས་ལ་ཟ་སྟེ་ང་ཏང་སེ་ཤན་ཅིག་བོ་དིན་ཟེར་ཏེ་ཁོང་ནེ་ང་ལོ་ཁེལ་ཅིག་ཀུན་ཅིག་ཕུལ་ལ་རག། རེ་བ་ཅོན་དེ་ཀ་ཚང་མ་མ་ནེ་ཅང་དེ་ན་སྤེ་ར་ཉིས་མེད་པ་ཤེ་ཌུལ་དྲུག་པ་ཅིག་ཅིག་ག་ང་ཏང་རེ་ཟོ་ལུ་ཤན་ཅིག་པཱས་ཅོན། ད་པཱས་ཀ་ཅོ་མེད་ན་དེ་ནེ་ངའི་མི་མཐུན་པའི་སྡེ་ཚང་མ་ང་ཚང་མ་འདུག་སྟེ་ང་ཚང་མ་གྲབས་ཅོན། ང་ཏང་ཡང་ཅི་ལས་འགུལ་ཅིག་ང་ཏང་ཧྲུལ་དགོས་ཤེས་ནོག། མར་ཅི་ནང་མ་ནང་ཤེ་ཌུལ་དྲུག་པ་མ་དོན་རྩ་ཆེན་མོ་ཞིག་ད་ང་ཏི་ཕི་ཡ་གྱུར་ཏེ་ནོག་ཇུ། ནམ་ཚུགས་པ་ཤེ་ཌུལ་དྲུག་པ་ང་ཏང་མི་ཐོབ། ནམ་ཚུགས་པ་ར་ལ་རང་སྐྱོང་ཚོགས་པ་ཤེ་ཌུལ་དྲུག་པའི་ནང་ཁུལ་མི་ཁྱོང་། དེ་དུས་ཚུགས་པ་བདེན་པ་ད་ང་ཏང་ཨི་ཀུ་ཅོ་ཉམས་ཞུགས་ཤེས་མ་ནོག། ཡུ་མ་འདོད་དོན་ཆེན་མོ་ཞིག་ང་ཏང་གྱུར་ཏེ་ནོག། ཚང་མ་མཁྱེན་མཁྱེན་པ་ནོག། ཨེ་པེགས་ཀ་མི་ཊི་ཡང་ཚུགས་པ་ཟ་ཐུབ་ཀྱག། སོང་པ་སང་རེ་བ་ཅོན་སྡེ་དཔོན་གུན་ནེ་ག་ནེ་བི་ཇེ་པི་ཀའུན་སི་ལར་ཚང་མའི་ག་ནེ་ང་ཏང་ཚང་མ་གཅིག་ཅོས་ཏེ་ཇུ། ང་ཏང་དེ་རིང་རང་སྐྱོང་ཚོགས་པའི་ནང་དེ་རིང་ང་ཏང་ཚང་མ་སྐྱོད་ད་ཟ་ཏེ་ན་མི་མང་སེ་ལོ་ཁེལ་ནམ་སེ་སྐྱོད་ཏེ་ན་ལ་དྭགས་པོ་ཡར་རྒྱས་སེ་ག་ཁྱེར་ཅེས། ལ་དྭགས་པོ་ཞིག་མི་བཅུག་ཅེས། ལས་སྣ་གུན་ང་ཏིས་བརྟན་པོ་བོར་ཅེས། ཕྲུ་གུ་ནི་ལ་བོར་ཅེས། ས་ཀྱད་གུན་ཡལ་མ་ཅོ་བོར་ཅེས། དེ་ཚང་མ་ནམ་ཚུགས་པ་ཤེ་ཌུལ་དྲུག་པ་མི་ཐོབ་ང་ཏང་ཟ་ཉན་ཅེས་མེད་ཀྱག། རེ་བ་ཅོན་ང་ཏང་ཚང་མས་གཅིག་གཅིག་སྐྱོད་དེ་ལོ་ཐུན་སྐྱོད་དེ་ཤེ་ཌུལ་དྲུག་པའི་ཀ་རེ་ཟོ་ལུ་ཤན་ཅིག་པཱས་ཅོ་ན་བསམ་མ་རག་ཇུ།